ຄລິບກ່ອນນະຄັບ ຜົມເພິ່ງຈະເອົາຄລິບວິດີໂອຂອງຄົນລາວຄົນໜຶ່ງເນາະ ທີ່ເຂົາອວຍລົດ BRT ຂອງລາວ ລົດເມທີ່ໃຊ້ພະລັງງານໄຟຟ້ານະຄັບ ຄືໃຊ້ແບັດເຕີຣີແທນນ້ຳມັນນະຄັບ ແທນເຊື້ອເພີງ ກໍເປັນການທີ່ຈະເປັນມິດຕໍ່ສິ່ງແວດລ້ອມ ເປັນພະລັງງານສີຂຽວທີ່ບໍລິສຸດນະຄັບ ກໍເປັນສິ່ງທີ່ດີນະ ຜົມກໍຊື່ນຊົມດ້ວຍ ແລ້ວກໍອາດຈະໄມ່ໄດ້ອວຍເໝືອນຄົນອື່ນນະຄັບ. ພໍມາຄລິບນີ້ເຈີເຂົ້າໃຫ້ ຄື ໂອ້ໂຫ ຕໍ່ໃຫ້ຄຸນມີ BRT ສັກ 10 ສາຍ 100 ສາຍນະຄັບ ແລ້ວມີຊ່ອງວິ່ງ ມີลู่ວິ່ງ ມີຊ່ອງວິ່ງຈະລາຈອນເປັນຂອງລົດນີ້ໂດຍສະເພາະກໍຈິງ ແຕ່ນິໄສຄົນລາວທີ່ໄມ່ໄດ້ເຄີຍເຄົາລົບກົດຈະລາຈອນຢູ່ແລ້ວ ແລະ ກະຕິກາຢູ່ແລ້ວ ກໍຄຸນກໍຈະເຫັນແບບນີ້ແຫຼະ ແບບຄລິບນີ້ ຜົມຈະໃຫ້ທຸກຄົນດູເລີຍຮະ ດູເລີຍຄັບ. ນີ້ແຫຼະຄັບທຸກຄົນ ທັງມໍໄຊ ທັງລົດຍົນນະຄັບ ວິ່ງເຂົ້າມາໃນເລນຂອງລົດ BRT ທັງໆທີ່ມີຂໍ້ກຳນົດຢ່າງຊັດເຈນ ຂໍ້ຫ້າມຢ່າງຊັດເຈນນະຄັບທຸກຄົນ ວ່າໄມ່ໃຫ້ເຂົ້າ ຈະມີໂທດປັບ ແຕ່ຄົນລາວເຄີຍເຊື່ອໄໝ? ເຄີຍຟັງໄໝ? ໄມ່ມີທາງຄັບ ກໍຕາມໃຈກັນເລີຍຮະ ດູຮະ ໂອ້ໂຫ ດູຊິຄັບ ນີ້ ເຂົ້າໄປໃນເລນເລີຍຮະ ເລນຕົງນີ້ເຂົ້າໄປເລີຍ ເຫັນໄໝ? ນີ້ແຫຼະຄັບທຸກຄົນ ໂອ້ໂຫ ນີ້ຂໍສື່ສານເປັນພາສາລາວພ້ອມ ຕົວນີ້ຄື ຄົນລາວເຮົາພູມໃຈກັນແລ້ວບໍ່ນີ້? ພູມໃຈກັນຫຼືຍັງ ໃນສິ່ງທີ່ມັນເກີດຂຶ້ນ ໃນສິ່ງເປັນຢູ່ຕອນນີ້ ພູມໃຈແລ້ວບໍ່ເນາະ? ຄືການສະທ້ອນສັງຄົມຂອງບ່າວແຈັບນີ້ ອາດຈະເຮັດໃຫ້ຫຼາຍຄົນບໍ່ພໍໃຈເນາະ ຄືບາງຄລິບ ບ່າວແຈັບໂດນດ່າເລະເລີຍ ຄົນລາວເຂົາມາດ່າເຕັມເລີຍ ມີຢູ່ຄລິບໜຶ່ງເນາະ ດຽວບ່າວແຈັບອາດຈະເອົາ ຫຍິບຍົກຂຶ້ນມາເຮັດຄລິບໃຫ້ທຸກຄົນໄດ້ເບິ່ງກໍໄດ້ເນາະ. ອັນໃດທີ່ບ່າວແຈັບຜິດ ບ່າວແຈັບກໍແນ່ນອນເນາະ ຂໍໂທດນຳ ແຕ່ທັງໝົດທັງມວນນີ້ ຕ້ອງການສະທ້ອນນະ ນິໄສຄົນລາວເຮົາເນີ້ຍ ທີ່ຍັງມີຄວາມເຫັນແກ່ຕົວ ເຫັນແກ່ຕົວແບບວ່າເຫັນແກ່ໄດ້ ມອງປະໂຫຍດສ່ວນຕົວເປັນຫຼັກ ບໍ່ມອງປະໂຫຍດສ່ວນລວມເນາະ. ເພາະສະນັ້ນມັນຈຶ່ງເຮັດໃຫ້ແບບວ່າ ບ້ານເມືອງເຮົາກໍຢູ່ສ່ຳນີ້ອະ ຄົນຈົນກໍຈົນ ຄົນລວຍກໍລວຍ ເພາະວ່າມັນບໍ່ມີການແບ່ງປັນເລີຍ ນ້ຳໃຈໃຫ້ກັນລະຫວ່າງທາງຍັງຍາກແລ້ວນະ ຢ່າວ່າແຕ່ຈະມີນ້ຳໃຈເໝືອນປະເທດເພື່ອນບ້ານເຂົາເລີຍເນາະ. ຢ່າງປະເທດໄທນີ້ ຖ້າເວົ້າໄປກໍຄືຕົງນີ້ ບໍ່ຢາກຈະໃຫ້ທຸກຄົນແບບ ເອີຍ ພໍເວົ້າ ເຮົາອ້າງອີງໄທປຸບ ກໍຈະຖືກຕຳໜິຈາກຄົນລາວ ກໍກາຍເປັນແບບຕຳໜິໃຫ້ຄົນໄທເຂົາເຈົ້າອີກຫັ້ນນະ ກໍເລີຍບໍ່ຢາກໄປເວົ້າຕົງຈຸດນັ້ນ. ແຕ່ມັນກໍຄືຕົວຢ່າງທີ່ດີທີ່ເຮົາໄດ້ເຫັນເນາະນະ ວ່າເຂົາເຈົ້າມີນ້ຳໃຈກັນແບບໃດ ເຄົາລົບກົດກະຕິກາແບບໃດ. ຕົງນີ້ເນາະນະ ມັນແທບຈະບໍ່ເຫັນເຖິງການເຄົາລົບກົດເລີຍ ເຫັນຢ່າງລົດທີ່ແລ່ນກັນເນີ້ຍນະ. ແຕ່ວ່າຄົນເຄົາລົບກໍເຄົາລົບໄປ ຄົນບໍ່ເຄົາລົບກໍຖືກເອົາປຽບ. ເນີ້ຍ ມັນຄືຂໍ້ເທັດຈິງທີ່ມັນຕ້ອງນຳສະເໜີຫັ້ນນະ. ແມ້ຈະຖືກດ່າກໍດ່າໄປ. ບາງຄົນນີ້ມາຂູ່ເລີຍ ບອກວ່າ ມຶງຢ່າມາລາວນະ ຢ່າໃຫ້ກູເຫັນນະຢູ່ລາວ. ເມືອດຸຢູ່ ເມືອລາວກະ ປີນີ້ຫ້າເທື່ອ ຫ້າລອບເນາະ ກໍເມືອຫຼາຍເທື່ອຢູ່ນະ. ແລ້ວກະບາງຄົນກະ ມຶງປ່ຽນສັນຊາດໄປເປັນໄທເລີຍ ມັນປ່ຽນບໍ່ໄດ້ ມັນປ່ຽນບໍ່ໄດ້ເນາະ. ກໍເປັນຄົນລາວ ຄົນໄທເຂົາເຈົ້າກໍບໍ່ເອົາຢູ່ແລ້ວ ຈະເອົາໄປເຮັດຫຍັງ ເຂົາເຈົ້າບໍ່ປ່ຽນໃຫ້ດອກເນາະ. ຄືມັນຊິຜັກໄສກັນເຮັດຫຍັງ? ທຸກຄົນເວົ້າສະທ້ອນສັງຄົມ ກໍຄືສະທ້ອນຢາກໃຫ້ດີ. ສົມມຸດວ່າເຮົາປຽບປະເທດໄທ ກໍຄືເຮົາປຽບເພື່ອທີ່ຈະເອົາຕົວຢ່າງທີ່ດີເດ້. ຖາມວ່າເຂົາເຈົ້າມີບໍ່ ຈຸດມັນບໍ່ດີ ຄົນມັນບໍ່ດີ? ມັນກໍມີບາງຄົນ ມີບາງຈຸດທີ່ເຂົາເຈົ້າກໍແກ້ໄຂທັນທີ ແລ້ວເຂົາເຈົ້ານຳສະເໜີ ແລ້ວກໍແກ້ໄຂ ເຂົາເຈົ້າບໍ່ຮ້າຍກັນເດ້. ໃນເມື່ອມັນຜິດ ເຂົາເຈົ້າກໍຕ້ອງວິພາກວິຈານ ແລ້ວກໍແກ້ໄຂ. ອັນນີ້ຄືເຂົາເຈົ້າເປັນເດ້ເນາະ ເຂົາເຈົ້າມັນວິພາກວິຈານກັນໄດ້. ຄູ່ມື້ນີ້ລາວເອງກໍມີໃນສະພາ ກໍມີຕັ້ງຫຼາຍອັນຄລິບນະ ທີ່ບ່າວແຈັບເຫັນເຂົາເຈົ້າວິພາກວິຈານ ແລ້ວກໍລົງໂຊຊຽວເລີຍເນາະ. ແຕ່ພໍຄົນປະຊາຊົນທົ່ວໄປເວົ້ານີ້ ມັນຜິດບໍ່ ຫຼືຈັ່ງໃດ? ບາງທີຄົນລາວນຳກັນເອງນີ້ ຄົນປະຊາຊົນນຳກັນເອງນີ້ ມາດ່າກັນນະ. ຂະໜາດໃນສະພາເຂົາເຈົ້າກໍຍັງບອກ ມື້ນັ້ນນະ ບ່າວແຈັບເຫັນເລີຍວ່າ ທ່ານນາຍົກ ບໍ່ແມ່ນ ທ່ານປະທານປະເທດເນາະ ທ່ານທອງລຸນ ສີສຸລິດ ບອກວ່າ ປະຊາຊົນສາມາດວິພາກວິຈານໄດ້. ອັນນີ້ຄືຜູ້ນຳລາວເວົ້ານະ ສາມາດວິພາກວິຈານໄດ້ໂດຍຄວາມສຸດຈະລິດໃຈ. ບ່າວແຈັບເອງກໍເວົ້າໂດຍຄວາມສຸດຈະລິດໃຈ ມັນຜິດໝ່ອງໃດຫັ້ນນະ? ແລະກໍໃນສະພາເຂົາເຈົ້າເວົ້າຄືກັນເນາະ ວ່າມັນການວິພາກວິຈານຜິດໝ່ອງໃດ? ວິພາກວິຈານທີ່ຖືກຕ້ອງ ສົມມຸດເຮົາບໍ່ໄດ້ວ່າໃສ່ສີຕີໄຂ່ ເຮົາເວົ້າຄວາມຈິງຫັ້ນນະ. ແຕ່ບາງຄົນມາແບບວ່າຮ້າຍ ມາດ່າ ບໍ່ຮູ້ນະ ມັນແບບອາດຈະເປັນເຈົ້າໜ້າທີ່ຊັ້ນຜູ້ນ້ອຍບໍ ຫຼືວ່າຄົນລາວນຳກັນນີ້ ປະຊາຊົນນຳກັນນີ້ມາດ່າ ຄືແຕະຕ້ອງຢ້ານແຕ່ຍ້ອງໄທຫັ້ນນະ. ບາງຄົນກໍຄິດແຕ່ແນວນີ້ ແທນທີ່ຊິຄິດວ່າ ເຮີ້ຍ ຄົນມັນເວົ້ານີ້ ວິພາກວິຈານດ້ວຍຄວາມສຸຈະລິດໃຈ ຢາກໃຫ້ຊາດບ້ານເມືອງຈະເລີນບໍ່ນະ ຫຼືຢາກໃຫ້ລູກຫຼານ ຫຼືວ່າຍາດພີ່ນ້ອງເຮົານີ້ໄດ້ຮັບສິ່ງທີ່ດີບໍ່ໃນອະນາຄົດ? ເພາະວ່າວັນຂ້າງໜ້າເຮົາກໍຕ້ອງຈາກໂລກນີ້ກັນໄປທັງໝົດ ເຫຼືອລູກຫຼານເອົາໄວ້ ເຮົາວິພາກວິຈານ ຫຼືວ່າເຮັດຕໍ່ສູ້ຫຍັງເພື່ອລູກຫຼານແມ່ນບໍ່? ເຮົາບໍ່ສາມາດຍົກລູກຫຼານ ເນື່ອງບ່າວແຈັບນີ້ມີເປັນ 100 ຄົນເນາະ ຍາດພີ່ນ້ອງຢູ່ບ້ານ ເຮົາຊິພາເຂົາໄປຢູ່ໃສ ຄັນບໍ່ຢູ່ປະເທດລາວ? ແລະເຮົາຈະຢາກເຮັດໃຫ້ປະເທດລາວແບບວ່າໄດ້ດີບໍ່? ເຮົາບໍ່ຢາກຈະສອດແຊກວັດທະນະທຳໃນສິ່ງທີ່ດີງາມໃຫ້ເຂົາເຈົ້າໄວ້ບໍ່ຫັ້ນນະ? ປູກຝັງກັນເປັນທອດໆໄປຫັ້ນນະ. ໂອເຄ ວິທີນຳສະເໜີມັນອາດແຕກຕ່າງກັນໄປເນາະ ຂ້ອຍບໍ່ໄດ້ມີສິລະປະໃນການນຳສະເໜີທີ່ງົດງາມຄືຄົນອື່ນ ແຕ່ມັນກໍເປັນການສະທ້ອນສັງຄົມອີກແບບໜຶ່ງ ທີ່ຄົນລາວຕ້ອງຍອມຮັບໃນແຕ່ລະວິທີຂອງກັນຫັ້ນນະ. ອັນໃດຜິດກໍຄ່ອຍວ່າກັນເນາະ ຕຳໜິກັນໄດ້. ອັນນີ້ຕຳໜິທັງໝົດເລີຍ ວ່າແຕ່ສະທ້ອນ ເວົ້າແຕ່ແນວສິ່ງບໍ່ດີນະ. ສົມມຸດວ່າເຮົາສະທ້ອນແນວນີ້ ສັງຄົມທີ່ມັນບໍ່ງາມນີ້ ຂ້ອຍຖືກດ່າທັນທີເລີຍ. ເຮີ້ຍ ມາລະຍາດບໍ່ດີຄົນລາວແບບນີ້ຫັ້ນນະ. ການຈັ່ວຫົວທຸກຄົນອາດຈະງົດງາມ ສຳລັບແຈັບບໍ່ສວຍງາມນະ ພາສາໂປ້ງໆ ໂຈະໆເລີຍ ໃຫ້ຄົນໄດ້ເຫັນເລີຍ ໃຫ້ເຫັນເລີຍ ນີ້ຄົນລາວທີ່ເຫັນແກ່ຕົວ ມັນກໍຕ້ອງເວົ້າແບບນີ້ເລີຍນະ. ນີ້ ວ່າຢາກເວົ້າວ່າຄົນລາວບາງຄົນນີ້ນະ ຄົນນີ້ ສະເພາະຄົນນີ້ ສະເພາະຄົນນີ້ນະ ເຫັນແກ່ຕົວ. ມັນບໍ່ໄດ້ມີແຄ່ຄົນນີ້ ມັນຫຼາຍຄົນ ເລີຍເວົ້າລວມເລີຍ. ແຕ່ຄົນທີ່ດີກໍດີແລ້ວ ຄົນຕໍ່ແຖວກັນ ຕໍ່ແຖວກັນເນາະ ແລ້ວຄົນທີ່ແບບແຕກແຖວກໍແຕກອອກມາແບບນີ້ ເຫັນແກ່ຕົວແບບນີ້ ກໍບໍ່ມີການປັບໃໝ ສົມມຸດເນາະ ໃສ່ໂທດ ປ້າຍທະບຽນກໍຊັດເຈນ ບໍ່ມີການນຳຈັບ ຫຼືນຳປັບໃໝໃສ່ໂທດ. ມັນກະ ຄົນລາວກໍບໍ່ສົນໃຈເນາະ ກໍເຮັດຜິດກໍມີຫຍັງນີ້ນະ ຫັ້ນນະ ແບບນີ້ຫັ້ນນະ. ແລ້ວມາລະຍາດສັງຄົມລາວມັນຊິງົດງາມ ມັນຊິດີໄດ້ຈັ່ງໃດ? ຖ້າເຮົາບໍ່ເວົ້າຫຍັງກັນເລີຍ ບໍ່ແຕະຕ້ອງຫຍັງກັນເລີຍ ຄືທີ່ຄົນວ່າ ເວລາຄົນຮ້າຍແຫຼະ ພັດຊິຢາກຮ້າຍເຂົາ ເຈົ້າເປັນຄົນທີ່ທຳຄອນເທັນ ທຳສື່ ມັນບໍ່ແມ່ນຢາກຮ້າຍນະ ເອົາຈິງ ຄືສະທ້ອນ ຢາກໃຫ້ສະທ້ອນນຳກັນແດ່ ຈຸດທີ່ມັນບໍ່ດີກະຕຳໜິນຳກັນແດ່. ມາດ່ານີ້ ວ່າຈະດ່າ ຖືກດ່າປະຈຳຢູ່ແລ້ວ ວ່າຈະຖືກດ່າຈົນແບບວ່າມອງຂ້າມໄປແຫຼະຫັ້ນນະ. ມີໝົດ ທັງປະຕິການ ທັງຂີ້ຂ້າໄທ ທັງລູກນ້ອງໂຈນ ທັງໄອ້ທໍລະຍົດຊາດ ມີໝົດເລີຍ ພົບມາໝົດແລ້ວ ໄອ້ຄຳດ່າໃນຄອມເມັນຫັ້ນນະ. ແຕ່ກໍຍັງຢືນຢັນຈຸດນີ້ວ່າ ສຸດທ້າຍກໍຄືຄົນລາວຄືກັນນະ ຫັ້ນນະ. ຄືປະເທດໄທກໍເປັນປະເທດຂອງເຂົາເຈົ້າ ອັນໃດດີເຮົາກໍໄດ້ແຕ່ມາເອົາແບບຢ່າງ ຊື່ນຊົມເຂົາເຈົ້ານະ. ເຂົາເຈົ້າກໍຍັງບອກວ່າ ອັນໃດດີເອົາໄປໃຊ້ໃນບ້ານເຈົ້າເດີ ວ່າເຈົ້າເດີ ອັນໃດບໍ່ດີກໍບໍ່ຕ້ອງເອົາໄປ. ເຂົາເຈົ້າກໍຍັງບອກ ບໍ່ແມ່ນວ່າເຂົາເຈົ້າຊິບອກໃຫ້ທຸກຢ່າງເຂົາເຈົ້າດີສົມບູນແບບ 100% ບໍ່ມີ ບົນໂລກໃບນີ້ບໍ່ມີເນາະ ບໍ່ມີດີ 100% ຢູ່ໃສ ແຕ່ເຂົາເຈົ້າດີຫຼາຍ ຕ້ອງຍອມຮັບ. ເຮົາກໍຕ້ອງເອົາຈຸດທີ່ມັນດີມັນເດັ່ນຫັ້ນນະ ເຮົາກໍຕ້ອງມານຳສະເໜີ. ຖ້າເຮົານຳສະເໜີແຕ່ຊົມ ຊົມຍ້ອງ ໂອ້ ອັນນີ້ກໍຍ້ອງ ແນມຂ້າມຈຸດທີ່ມັນບໍ່ດີ. ສົມມຸດເຂົາເຈົ້າ ເອົ້າ ເປັນຫຍັງ ບ່ອນປະເທດໄທກໍບໍ່ດີ ເປັນຫຍັງຈັ່ງບໍ່ໄປເວົ້າ? ເອົ້າ ມັນບ້ານເຂົາເຈົ້າ ເຂົາເຈົ້າຈັດການກັນຢູ່ແລ້ວ ເຂົາເຈົ້າວິພາກວິຈານກັນໄດ້ຄູ່ມື້ ໄປເບິ່ງໂລດເຂົາເຈົ້າຫັ້ນ ວິພາກວິຈານກັນໄດ້ທຸກຄົນ. ຖ້າມັນບໍ່ດີ ວິພາກວິຈານໝົດເລີຍ ແລ້ວເຂົາເຈົ້າກໍແກ້ໄຂ. ເຮົາເປັນຄົນຕ່າງດ້າວ ບໍ່ມີສິດມາກ້າວກ່າຍເຂົາໃນສ່ວນອື່ນ ນອກຈາກນຳສະເໜີສິ່ງທີ່ດີ. ເຮົາຢາກໄດ້ແບບນີ້ເນາະ ເຮົານຳສະເໜີເລີຍ ເຮົາກໍເອົາມາໃຫ້ເບິ່ງ ຄົນຊິໄດ້ເຫັນເດ້ຫັ້ນນະ. ເຮົາກໍຊື່ນຊົມເຂົາເຈົ້າ ເຂົາເຈົ້າກໍເປີດກວ້າງໃຫ້ຄົນຊື່ນຊົມ ແລ້ວກໍເອົາໄປເປັນແບບຢ່າງ ເອົາໄປໃຊ້ໃນຈຸດທີ່ດີເນາະນະ. ເຂົາເຈົ້າບໍ່ໄດ້ປິດໄວ້ ບໍ່ໄດ້ຫວງໄວ້ ອັນນີ້ຕ່າງຫາກທີ່ເຮົາຊື່ນຊົມເຂົາຫັ້ນນະ ແລ້ວກໍມາສະທ້ອນສັງຄົມບ້ານເຮົາທີ່ເຮົາເຫັນຕົງນີ້. ພູມໃຈບໍ່ ຫຼືອາຍ? ບໍ່ຮູ້ນະ ຄົນອື່ນອາດຈະພູມໃຈ ສຳລັບບ່າວແຈັບຄືອາຍນະ ທີ່ບ່າວແຈັບເຫັນນະເນາະ. ເຫັນແບບນີ້ອາຍນະ ຄືຢາກໃຫ້ມັນດີກວ່ານີ້ ສັງຄົມມັນດີກວ່ານີ້. ແລ້ວຍິ່ງເຮົາເປີດ BRT ບໍ່ ຫຼືວ່າ MRT ທຸກຄົນເນາະ BRT ແມ່ນແຫຼະ BRT ມາໃໝ່ແບບນີ້ນະ ເພາະເປັນບັດເດ້ BRT ມາໃໝ່ແບບນີ້ນະ ກໍເປັນຂອງໃໝ່ແຫຼະ ທຸກຄົນກໍເຫີກໍດີໃຈ. ເຮົາແຮ່ງເຮັດໃຫ້ຄົນທີ່ເຂົ້າມາໃຊ້ບໍລິການນຳນີ້ ນັກທ່ອງທ່ຽວໂດຍສະເພາະເນາະ ຊື່ນຊົມນຳເດ້. ເຂົາເຈົ້າຂຶ້ນລົດແລ້ວເຫັນ ໂອ້ ຊ່ອງນີ້ຖືວ່າວ່າງໃຫ້ສະເພາະລົດ BRT ເລີຍເນາະ ບໍ່ຕ້ອງ ຄັນອື່ນບໍ່ມີສິດເຂົ້າ ເພາະວ່າມີກົດລະບຽບແລ້ວເດ້ຫັ້ນນະ. ເຂົາເຈົ້າຊື່ນຊົມ ໂອ້ ສະດວກສະບາຍ ມັນຈະເປັນຫຍັງທີ່ດີໃຈພູມໃຈນະ. ອັນນີ້ສະທ້ອນສັງຄົມລາວເນາະທຸກຄົນເນາະ. ອັນນີ້ກໍຖືວ່າຝາກໃຫ້ທຸກຄົນຄິດສ່ຳນີ້ເນາະທຸກຄົນເນາະ. ຢາກມາດ່າກໍບໍ່ວ່າກັນ ຝາກໄວ້ເທົ່ານີ້ທຸກຄົນ. ສະບາຍດີທຸກຄົນ ສະຫວັດດີຄັບຜົມ.